ܐܘܐ ܚܕܒܫܒܐ ܒܗܘܝܐ ܝܠܗ ܚܕܒܫܒܐ ܕܬܠܬܐ ܕܩܝܡܬܐ. ܕܬܠܬܐ ܡܢ ܒܬܪ ܕܩܝܡܬܐ ܙܝܘܚܐ ܝܘܚ ܐܘܐ ܚܕܒܫܒܐ. ܘܐܘܢܓܠܝܘܢ ܕܐܕܝܘܡ ܩܪܐ ܠܢ ܝܗܘܐ ܐܘܢܓܠܝܘܢ ܕܡܪܝ ܝܘܚܢܢ، ܩܦܠܐܘܢ ܝܢ إصحاح ܕ14، ܡܢ ܓܪܓܐ ܕ1 ܗܠ ܓܪܓܐ ܕ15. ܓܘ ܕܐܘܐ ܐܘܢܓܠܝܘܢ ܡܪܢ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ: ܠܐ ܚܒܛ ܠܒܘܟܘܢ، ܗܡܢܘܢ ܒܐܠܗܐ ܘܒܝܝ ܗܡܢܘܢ. ܐܘܢ̈ܐ ܝܢ ܫܘܦܢ̈ܐ ܝܢ ܕܘܟ̈ܐ ܕܒܒܝ ܪܒܐ ܝܢܐ. ܐܢ ܠܐ ܝܠܗ ܗܕܟ، ܐܡܪܢ ܗܘܐ ܩܐ ܕܝܘܟܘܢ، ܒܐܙܠܢ ܘܡܗܕܪܢܘܟܘܢ ܫܘܦܐ. ܠܐ ܚܒܛ ܠܒܘܟܘܢ، ܝܥܢܝ ܠܐ ܗܘܝܬܘܢ ܙܕܝܥ̈ܐ ܓܘܘܟܘܢ. ܗܝܟ ܡܢܕܝ ܠܐ ܡܙܕܥ ܠܘܟܘܢ. لا يضطرب قلوبكم. ܠܒܘܟܘܢ ܠܐ ܗܘܐ ܚܒܝܛܐ. ܡܢܕܪܫ ܒܐܡܪܐ ܝܠܗ ܡܪܢ: ܒܕܝܪܐ ܝܢ ܓܗܐ ܐܚܪܬܐ ܘܒܫܩܠܢܘܟܘܢ، ܫܩܠܢܘܟܘܢ ܕܘܟܬܐ ܕܗܘܢ ܐܘܦ ܐܚܬܘܢ ܒܬ ܗܘܝܬܘܢ. ܘܐܚܬܘܢ ܝܕܥܝܬܘܢ ܠܗ ܐܘܪܚܐ ܐܝܟܐ ܒܐܙܠܢ. ܘܐܘܪܚܐ ܟܐ ܝܕܥܝܬܘܢ ܠܗ. ܬܐܘܡܐ، ܬܠܡܝܕܐ ܕܡܪܢ، ܐܡܝܪܗ: ܠܐ ܝܕܥܚ ܠܗ ܐܘܪܚܐ. ܡܪܢ ܝܫܘܥ ܡܫܝܚܐ ܐܡܝܪܗ ܩܐ ܕܝܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ، ܘܗܝܟ ܚܕ ܠܐ ܐܬܐ ܠܟܣ ܒܒܐ ܐܠܐ ܒܒܪܘܢܐ. ܐܘܐ ܒܘܩܪܐ ܒܘܩܪܗ ܡܪܝ ܬܐܘܡܐ، ܘܝܕܥܚ ܡܪܝ ܬܐܘܡܐ ܐܘ ܚܕܒܫܒܐ ܕܦܝܕ ܠܗ، ܐܘܦ ܙܐ ܒܘܩܪܗ ܗܘܐ ܩܐ ܬܠܡܝ̈ܕܐ، ܝܢ ܐܡܝܪܗ ܗܘܐ ܩܐ ܬܠܡܝ̈ܕܐ، ܝܢ ܥܕܢܐ ܕܬܠܡܝ̈ܕܐ ܚܙܐ ܠܗܘܢ ܒܝܘܡܐ ܕܚܕܒܫܒܐ ܕܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܡܝܪܗ: ܐܢ ܠܐ ܚܙܝܢ، ܠܐ ܚܙܢ ܠܗ، ܘܠܐ ܚܙܢ ܫܘܦܐ ܕܒܙܡܪ̈ܐ، ܘܡܬܒܢ ܦܫܛܢ ܐܝܕܝ ܒܕܦܢܗ، ܠܐ ܗܡܢܢ. ܬܡܐ ܐܡܝܪܗ ܡܪܢ ܝܫܘܥ ܡܫܝܚܐ: ܛܘܒܐ ܠܕܐܢܝ ܕܠܐ ܝܢܐ ܚܙܝܐ ܘܗܘܡܢܐ ܝܢܐ ܒܝܝ. ܐܘܦ ܐܕܝܘܡ ܬܐܘܡܐ ܡܢܕܪܫ ܒܩܘܪܐ ܝܠܗ ܩܐ ܡܪܢ، ܘܡܪܢ ܡܢܕܪܫ ܒܓܠܝܐ ܝܠܗ ܚܕ ܡܢܕܝ ܕܠܐ ܝܠܗ ܟܬܝܒܐ ܒܫܘܦܢ̈ܐ ܐܚܪ̈ܢܐ. ܐܚܟܝ ܒܕܐܗܐ ܒܘܩܪܐ ܕܬܐܘܡܐ ܐܡܝܪܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܚܙܝܡܘܢ، ܚܕܟܡܐ ܥܕܢܬ̈ܐ ܡܪܝܐ ܐܠܗܐ ܟܐ ܫܒܩ ܩܬ ܐܢܫܐ ܒܩܪ، ܩܬ ܐܢܫܐ ܐܝܟ ܬܐܘܡܐ ܘܐܝܟ ܦܝܠܝܦܘܣ ܒܘܩܪܗ ܩܕܡ ܥܕܢܐ، ܕܐܡܝܪܗ ܩܐ ܡܪܢ: ܡܚܙܝ ܠܢ، ܡܚܙܝ ܠܢ ܒܒܐ ܘܡܠܝܢܬܐ ܝܠܗ ܩܐ ܕܝܢ. ܡܪܢ ܐܡܝܪܗ: ܗܘ ܕܐܠܝ ܚܙܐ ܠܗ، ܚܙܐ ܠܗ ܠܒܒܐ. ܗܡܢܘܢ ܕܐܢܐ ܘܒܒܝ ܝܘܚ ܚܕ. ܘܐܢܝ ܗܡܙܡܢ̈ܐ ܕܐܢܐ ܗܡܙܘܡܐ ܝܘܢ ܩܐ ܕܝܘܟܘܢ ܠܐ ܝܢܐ ܡܢ ܓܢܝ، ܐܠܐ ܒܒܐ ܕܫܪܝܐ ܝܠܗ ܓܘܝ، ܝܥܢܝ ܝܠܗ ܓܘܝ، ܗܘ ܒܦܠܚܐ ܝܠܗ ܐܢܝ. ܐܢܝ ܥܕܢܐ ܕܒܘܩܪ̈ܐ ܡܢ ܬܠܡܝ̈ܕܐ ܒܐܬܝܐ ܝܢܐ، ܡܪܢ ܒܓܠܝܐ ܝܠܗ ܩܐ ܕܝܗܝ ܡܢܝ ܝܠܗ ܡܫܝܚܐ. ܡܢܝ ܝܠܗ ܐܠܗܢ ܘܦܪܘܩܢ ܘܡܚܝܢܢ، ܚܩܪܐ ܠܫܡܗ، ܦܪܘܩܢ ܝܫܘܥ ܡܫܝܚܐ. ܐܡܝܪܗ: ܐܢܐ ܝܘܢ ܐܘܪܚܐ ܘܫܪܪܐ ܘܚܝ̈ܐ. ܐܡܝܪܗ: ܐܢܐ ܒܒܒܝ ܝܘܢ ܘܒܒܝ ܒܝܝ ܝܠܗ. ܡܢ ܕܚܙܐ ܠܗ ܐܠܝ، ܩܐ ܕܝܝ ܚܙܐ ܠܗ ܠܒܒܐ. ܐܢܝ ܡܢ ܒܘܩܪ̈ܐ ܐܬܐ ܠܗܘܢ. ܬܠܡܝ̈ܕܐ ܡܒܘܩܪܗܘܢ، ܐܠܗܐ ܓܠܐ ܠܗ ܩܐ ܕܝܗܝ ܐܢܝ ܝܘܠܦܢ̈ܐ ܓܡܝܪ̈ܐ ܘܕܐܢܝ 2000 ܫܢ̈ܐ ܥܕܬܐ ܝܠܗ ܡܫܚܘܕܐ ܩܬ ܡܫܝܚܐ ܝܠܗ ܫܪܪܐ ܘܝܠܗ ܐܘܪܚܐ ܘܝܠܗ ܚܝ̈ܐ. ܘܩܬ ܡܫܝܚܐ ܝܠܗ ܒܪܘܢܐ ܕܐܠܗܐ ܚܝܐ. ܗܘ ܩܢܘܡܐ ܬܪܝܢܐ، ܗܘ ܩܢܘܡܐ ܕܬܪܝ، إله الكلمة، ܕܝܠܗ ܕܠܒܫ ܠܗ ܦܓܪܐ ܐܢܫܝܐ. ܣܒܒ ܡܠܐܟܐ ܒܝܠܦܐ ܝܠܗ ܥܕܬܐ ܒܕܐܢܝ ܗܡܙܡܢ̈ܐ ܘܒܕܐܢܝ ܒܘܩܪ̈ܐ ܕܦܝܫ ܠܗܘܢ ܒܘܩܪ̈ܐ ܡܢ ܬܐܘܡܐ ܘܡܢ ܦܝܠܝܦܘܣ، ܡܢܝ ܝܠܗ ܝܫܘܥ ܡܫܝܚܐ. ܩܐ ܗܕܟܐ ܥܕܬܐ ܟܐ ܗܡܢܐ ܘܟܐ ܡܟܪܙܐ ܩܬ ܐܡܪܐ ܝܠܗ كلمة الله، ܝܠܗ ܡܠܬܐ ܕܐܠܗܐ ܦܪܘܩܢ ܝܫܘܥ ܡܫܝܚܐ. ܣܒܒ ܓܢܗ ܐܡܝܪܗ ܒܒܐ ܒܥܡܪܐ ܝܠܗ، ܡܢܕܝ ܕܝܘܢ ܐܢܐ ܒܐܡܪܐ ܠܐ ܝܘܢ ܡܢ ܓܢܝ ܒܐܡܪܐ، ܐܠܐ ܒܒܐ ܕܒܥܡܪܐ ܝܠܗ ܓܘܝ ܗܘ ܒܦܠܚܐ ܝܠܗ ܐܢܝ. ܩܐ ܗܕܟ ܚܙܐ ܠܢ ܗܝ كلمة ܗܘܐ ܠܗ ܐܢܫܐ ܒܕܝܢ، ܓܘ ܓܢܣܐ ܕܝܢ ܡܘܚܒ̈ܝ، ܘܐܝܐ ܡܚܕܘܝܐ ܝܠܗ ܩܐ ܕܝܢ ܟܠܢ ܡܢ ܣܒܒ ܒܝܕܥܝܐ ܝܘܚ ܡܢܕܝܢ̈ܐ ܛܫܝ̈ܐ ܒܘܬ ܡܪܢ ܝܫܘܥ ܡܫܝܚܐ. ܩܐ ܗܕܟ ܚܕܝܐ ܝܘܚ ܘܦܨܚܚ ܥܕܢܐ ܕܝܠܦܐ ܝܘܚ ܐܢܐ ܡܢܕܝܢ̈ܐ ܡܢ ܟܬܒܐ ܩܕܝܫܐ. ܓܘ ܕܐܢܐ ܥܕܢܬ̈ܐ ܒܚܙܝܐ ܝܘܚ ܡܢ ܐܕܝܘܡ ܫܘܪܐ ܠܗ ܥܕܬܐ، ܓܘ ܕܐܢܐ ܐܘܢܓܠܝܘܢ̈ܐ ܕܦܪ̈ܝܫܐ ܝܢܐ ܩܐ ܕܐܝܐ ܥܕܢܐ ܕܩܝܡܬܐ. ܣܒܒ ܐܚܢܢ ܒܚܝܐ ܝܘܚ ܥܕܢܐ ܕܩܝܡܬܐ، ܕܡܫܝܚܐ ܩܡ ܠܗ ܡܢ ܓܘ ܕܡܝ̈ܬܐ. ܥܕܬܐ ܗܙܘܪܐ ܝܠܗ ܓܢܗ، ܢܝܚܐ ܢܝܚܐ ܩܬ ܐܙܠܚ ܠܚܕ ܦܘܠܚܢܐ ܐܚܪܢܐ، ܚܕ ܥܐܕܐ ܐܚܪܢܐ، ܚܕ ܚܩܪܐ ܐܚܪܢܐ ܕܡܫܝܚܐ ܡܘܚܙܐ ܠܗ، ܕܝܠܗ ܣܘܠܩܐ ܕܝܗ. ܒܬܪ 40 ܝܘܡܢ̈ܐ ܡܢ ܩܝܡܬܗ ܒܚܙܚ ܣܘܠܩܐ. ܡܢ ܐܕܝܐ ܒܚܙܝܐ ܝܘܚ ܡܪܢ ܝܫܘܥ ܡܫܝܚܐ ܒܐܡܪܐ ܝܠܗ ܩܐ ܬܠܡܝ̈ܕܐ ܒܬ ܐܣܩܐ ܝܢܐ ܠܟܣ ܒܒܐ. ܡܢ ܐܕܝܐ ܒܫܡܥܐ ܝܘܚ، ܒܚܙܝܐ ܝܘܚ ܐܒܗ̈ܬܢ ܡܘܬܒܐ ܝܢܐ ܩܐ ܕܝܢ، ܩܬ ܝܗܒܐ ܝܢܐ ܩܐ ܕܝܢ ܝܘܠܦܢܐ ܩܬ ܗܙܪܐ ܓܢܗ ܥܕܬܐ ܠܥܐܕܐ ܕܣܘܠܩܐ، ܣܒܒ ܡܪܢ ܐܬܐ ܠܗ ܘܦܝܫ ܠܗ ܡܚܝܐ ܥܠ ܙܩܝܦܐ ܘܩܡ ܠܗ ܘܦܝܫ ܠܗ ܚܙܝܐ ܩܐ ܬܠܡܝ̈ܕܐ ܘܒܬ ܐܣܩ ܡܢܕܪܫ ܠܫܡܝܐ. ܓܘ ܕܐܢܐ ܚܕܒܫܒܢ̈ܐ ܕܐܬܚ ܒܬ ܚܙܚ ܢܝܚܐ ܢܝܚܐ ܐܒܗ̈ܬܐ ܕܝܢ ܗܡܙܘܡܐ ܩܐ ܕܝܢ ܩܬ ܩܝܡܬܐ ܗܘܐ ܠܗ، ܩܡ ܠܗ ܡܪܢ، ܘܥܕܢܐ ܕܐܣܩܬܐ ܝܠܗ ܕܝܬܒ ܡܢ ܝܡܝܢܐ ܕܒܒܐ. ܐܗܐ ܚܕ. ܗܘ ܐܚܪܢܐ ܝܠܗ ܕܡܫܝܚܐ ܒܫܘܪܝܐ ܕܗܡܙܡܢ ܕܝܗ ܐܡܝܪܗ ܠܐ ܚܒܛ ܠܒܘܟܘܢ، ܝܥܢܝ ܠܐ ܙܕܥܝܬܘܢ، ܗܘܝܡܘܢ ܟܠܝ̈ܐ، ܗܘܝܡܘܢ ܚܝܠܢ̈ܐ. ܩܡܘ ܐܡܝܪܐ ܝܠܗ ܡܪܢ ܝܫܘܥ ܡܫܝܚܐ؟ ܐܘܐ ܩܡ ܐܡܪ ܠܗ ܓܘ ܩܦܠܐܘܢ ܕ14، إصحاح ܕ14. ܐܝܢܐ ܓܘ ܕܗܘ إصحاح ܕܩܕܡ ܡܢܗ، ܩܦܠܐܘܢ ܕܩܕܡ ܡܢܗ، ܬܡܐ ܡܪܢ ܝܫܘܥ ܡܫܝܚܐ ܓܠܐ ܠܗ ܚܝܘܢܘܬܐ ܕܝܗܘܕܐ ܣܟܪܝܘܛܐ ܥܒܕ ܠܗ. ܐܡܝܪܗ ܚܕ ܡܢܘܟܘܢ ܒܬ ܚܝܢ ܠܝ، ܚܕ ܡܢܘܟܘܢ ܒܬ ܣܦܝ ܠܝ، ܗܘܐ ܠܗ ܚܒܛܐ ܓܘ ܚܝܠܐ ܕܬܠܡܝ̈ܕܐ، ܗܘܐ ܠܗ ܙܕܘܥܬܐ ܓܘ ܠܒܝܗܝ، ܐܝܢܐ ܒܬܪ ܕܗܝܓܗ ܡܪܢ ܚܕܐ ܓܗܐ ܐܚܪܬܐ ܒܝܗܒܐ ܝܠܗ ܩܐ ܕܝܗܝ إنه ܠܐ ܙܕܥܝܬܘܢ. ܐܢܐ ܒܬ ܦܐܫܢ ܡܚܝܐ ܥܠ ܙܩܝܦܐ ܡܫܝܚܐ، ܘܒܬ ܫܒܩܢܘܟܘܢ، ܐܝܢܐ ܠܐ ܙܕܥܝܬܘܢ، ܡܢܕܪܫ ܒܬ ܕܥܪܢ ܘܒܬ ܫܩܠܢܘܟܘܢ. ܒܐܡܪܐ ܝܘܢ ܩܐ ܕܝܘܟܘܢ، ܒܒܐ ܟܐ ܡܚܒ ܠܘܟܘܢ، ܣܒܒ ܐܚܬܘܢ ܗܘܡܢ ܠܘܟܘܢ، ܡܘܚܒ ܠܘܟܘܢ ܩܐ ܒܪܘܢܐ. ܩܐ ܗܕܟ ܡܪܢ ܒܐܡܪܐ ܝܠܗ، ܠܐ ܚܒܛ ܠܒܘܟܘܢ، ܣܒܒ ܬܠܡܝ̈ܕܐ ܙܕܝܥܐ ܝܗܘܘ. ܘܡܢܕܝ ܐܚܪܢܐ، ܗܪ ܓܘ ܕܐܘܐ ܩܦܠܐܘܢ ܕܐܚܢܢ، ܐܘܐ إصحاح ܕ14، ܐܢ ܩܪܢ ܩܐ ܕܝܘܟܘܢ ܡܢ ܡܢܝܢܐ ܕ15، ܝܥܢܝ ܓܪܓܐ ܕ15، ܕܡܪܢ ܝܫܘܥ ܡܫܝܚܐ ܒܝܗܒܐ ܝܠܗ ܩܘܠܐ ܩܐ ܬܠܡܝ̈ܕܐ، ܩܬ ܚܙܝܡܘܢ، ܠܐ ܚܒܛ ܠܒܘܟܘܢ، ܠܐ ܒܟܝܬܘܢ، ܠܐ ܗܘܝܬܘܢ ܫܝܫ̈ܐ، ܐܠܐ ܫܡܥܡܘܢ ܐܢܐ ܡܘ ܝܘܢ ܒܐܡܪܐ ܩܐ ܕܝܘܟܘܢ. ܝܗܒܐ ܝܠܗ ܩܘܠܐ، ܗܘ ܩܘܠܐ ܕܪܘܚܐ ܕܩܘܕܫܐ ܕܦܐܫ ܫܘܕܪܐ ܒܫܡܐ ܕܒܪܘܢܐ ܩܐ ܥܕܬܐ ܩܕܝܫܬܐ. ܗܕܟܐ ܒܟܬܒܐ ܝܠܗ ܩܦܠܐܘܢ ܕ14 ܡܢܝܢܐ ܕ15. ܐܢ ܡܚܒܝܬܘܢ ܠܝ، ܡܪܢ ܒܐܡܪܐ ܝܠܗ، ܢܛܘܪܘܢ ܦܘܩܕܢ̈ܝ، ܘܐܢܐ ܒܬ ܛܠܒܢ ܡܢ ܒܒܐ، ܘܗܘ ܒܬ ܝܗܒܠ ܠܘܟܘܢ ܚܕ ܗܝܪܢܐ ܐܚܪܢܐ ܕܗܘܐ ܥܡܘܟܘܢ ܗܠ ܥܠܡ. ܪܘܚܐ ܕܫܪܪܐ، ܝܥܢܝ ܪܘܚܐ ܕܚܩܘܬܐ، ܗܘ ܕܥܠܡܐ ܠܐ ܡܨܐ ܠܗ ܠܩܒܘܠܗ، ܣܒܒ ܕܠܐ ܝܠܗ ܒܚܙܝܐ ܘܐܘܦ ܠܐ ܟܐ ܝܕܥ ܠܗ. ܘܐܝܢܐ ܐܚܬܘܢ ܟܐ ܝܕܥܝܬܘܢ ܠܗ، ܣܒܒ ܕܥܡܘܟܘܢ ܝܠܗ ܘܓܘܘܟܘܢ ܝܠܗ. ܠܐ ܫܒܩܢܘܟܘܢ ܝܬܘܡ̈ܐ ܘܒܬ ܕܥܪܢ ܠܟܣܠܘܟܘܢ. ܚܙܝܡܘܢ، ܐܦܢ ܡܫܝܚܐ ܦܝܫ ܠܗ ܡܚܝܐ ܥܠ ܙܩܝܦܐ ܘܣܩ ܠܗ ܠܫܡܝܐ، ܐܝܢܐ ܝܗܒ ܠܗ ܩܘܠܐ ܘܩܘܠܗ ܩܡ ܡܟܡܠ ܠܗ ܕܪܘܚܐ ܕܩܘܕܫܐ ܫܘܕܪܗ. ܡܘ ܐܡܝܪܗ ܩܐ ܕܝܢ، ܩܐ ܥܕܬܐ ܕܝܗ؟ ܐܡܝܪܗ ܠܐ ܫܒܩܢܘܟܘܢ ܝܬܘܡ̈ܐ. ܝܥܢܝ، ܥܕܢܐ ܕܒܒܐ ܡܐܬ، ܟܐ ܐܡܪܝ ܐܢܫ̈ܐ ܐܘܐ ܝܬܘܡܐ ܝܠܗ. ܐܘܐ ܝܬܘܡܐ ܝܠܗ ܡܝܬ. ܐܝܢܐ ܦܪܘܩܐ ܕܝܢ، ܪܥܝܐ ܕܝܢ، ܠܐ ܝܠܗ ܫܒܩܐ ܩܐ ܥܕܬܐ ܕܝܗ ܩܬ ܗܘܝ ܝܬܘܡ̈ܐ. ܐܠܐ ܗܐ ܝܠܗ ܥܡܢ ܒܪܘܚܗ ܩܕܝܫܐ ܒܦܠܚܐ ܝܠܗ. ܡܢ ܒܬܪ ܚܕ ܙܒܢܐ ܟܪܝܐ ܥܠܡܐ ܠܐ ܚܙܐ ܠܝ، ܐܝܢܐ ܐܚܬܘܢ ܒܬ ܚܙܝܬܘܢ ܠܝ، ܣܒܒ ܕܐܢܐ ܚܝܐ ܝܘܢ، ܐܘܦ ܐܚܬܘܢ ܒܬ ܚܝܝܬܘܢ. ܚܙܝܡܘܢ ܗܡܙܡܢ ܒܣܝܡܬܐ ܕܡܪܢ ܝܫܘܥ ܡܫܝܚܐ ܕܝܗܒܐ ܠܗ ܩܐ ܬܠܡܝ̈ܕܐ، ܘܥܕܢܐ ܕܐܡܪܚ ܩܐ ܕܝܘܟܘܢ ܝܗܒܐ ܠܗ ܩܐ ܬܠܡܝ̈ܕܐ، ܝܥܢܝ ܩܐ ܟܠܗ ܥܕܬܐ ܕܝܗ ܩܡ ܝܗܒܠ ܠܗ. ܐܡܝܪܗ ܚܕܟܐ، ܚܕܟܐ ܠܐ ܚܙܝܬܘܢ ܠܝ، ܥܠܡܐ ܠܐ ܚܙܐ ܠܝ، ܐܝܢܐ ܐܚܬܘܢ ܒܬ ܚܙܝܬܘܢ ܠܝ. ܗܘ ܡܫܝܚܝܐ ܕܐܕܝܐ ܠܐ ܝܠܗ ܒܚܙܝܐ ܩܐ ܝܫܘܥ ܦܪܘܩܢ ܚܩܪܐ ܠܫܡܗ ܓܘ ܚܝܘܬܗ ܒܚܝܐ، ܗܘ ܐܢܫܐ ܗܠܐ ܡܢ ܥܠܡܐ ܝܠܗ. ܣܒܒ ܡܫܝܚܐ ܐܡܝܪܗ، ܐܚܬܘܢ ܒܬ ܚܙܝܬܘܢ ܠܝ، ܐܝܢܐ ܥܠܡܐ ܠܐ ܚܙܐ ܠܝ. ܐܚܬܘܢ ܡܢܝ؟ ܐܚܬܘܢ ܕܐܢܝ ܕܝܢܐ ܡܗܘܡܢ̈ܐ، ܐܢܝ ܕܝܢܐ ܥܡܝܕ̈ܐ، ܐܢܝ ܕܝܢܐ ܨܠܘܝܐ ܘܦܪܦܘܠܐ ܒܡܪܢ ܝܫܘܥ ܡܫܝܚܐ، ܒܬ ܚܙܝ ܠܗ ܒܟܠ ܝܘܡܐ ܘܒܟܠ ܥܕܢܐ ܓܘ ܚܝܘܬܝܗܝ. ܗܝܓܗ ܒܬ ܝܕܥܝܬܘܢ ܕܐܢܐ ܒܒܒܝ ܝܘܢ ܘܐܚܬܘܢ ܒܝܝ ܘܐܢܐ ܒܝܘܟܘܢ. ܡܢܝ ܕܐܝܬ ܠܗ ܦܘܩܕܢ̈ܝ ܘܢܛܪ ܠܗܘܢ، ܗܘ ܟܐ ܡܚܒ ܠܝ، ܘܗܘ ܕܡܚܒ ܠܝ ܒܬ ܦܐܫ ܡܘܚܒܐ ܒܝܕ ܒܒܐ. ܐܘܦ ܐܢܐ ܒܬ ܡܚܒܢ ܠܗ، ܒܬ ܡܚܙܢ ܓܢܝ ܐܠܗ. ܘܐܡܝܪܗ ܐܠܗ ܝܗܘܕܐ ܠܐ ܣܟܪܝܘܛܐ: ܡܪܝ، ܕܐܟܝ ܒܬ ܡܚܙܝܬ ܠܗ ܓܢܘܟ ܐܠܢ ܐܝܢܐ ܠܐ ܠܥܠܡܐ؟ ܓܘܘܒ ܠܗ ܝܫܘܥ ܐܡܝܪܗ ܐܠܗ: ܡܢ ܕܡܚܒ ܠܝ ܒܬ ܢܛܪ ܗܡܙܡܢ̈ܝ، ܐܘܦ ܒܒܝ ܒܬ ܡܚܒ ܠܗ، ܒܬ ܐܬܚ ܘܒܬ ܫܪܚ ܠܟܣܠܗ. ܒܐܡܪܐ ܝܠܗ ܕܡܚܒ ܠܝ، ܡܚܒ ܠܝ، ܦܘܩܕܢ̈ܝ ܢܛܪ، ܣܒܒ ܕܢܛܪ ܠܗܘܢ ܦܘܩܕܢ̈ܝ ܒܬ ܦܐܫ ܡܘܚܒܐ ܡܢ ܒܒܐ، ܣܒܒ ܡܘܚܒ ܠܢ ܘܗܘܡܢ ܠܢ ܒܒܪܘܢܐ. ܒܐܡܪܐ ܝܠܗ ܐܢܐ ܘܒܒܝ ܒܬ ܐܬܚ ܘܫܪܚ ܠܟܣܠܗ. ܫܪܚ ܟܣܠܗ ܡܘܕܝ؟ ܝܥܢܝ ܒܬ ܚܝܚ ܡܢ ܕܗܘ ܐܢܫܐ. ܪܘܚܐ ܕܩܘܕܫܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܕܝܠܗ ܚܕ ܐܠܗܐ ܣܓܝܕܐ، ܡܬܘܡܝܐ ܕܐܠܗܐ ܚܙܐ ܠܢ ܒܩܢܘܡܐ ܕܝܗܒ ܠܗ ܩܐ ܥܕܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܕܥܕܬܐ ܩܒܠܬܐ ܝܠܗ. ܗܘ ܕܗܘܐ ܡܚܒܢܐ ܩܐ ܦܘܩܕܢ̈ܐ، ܦܘܩܕܢ̈ܐ ܝܥܢܝ وصايا، ܡܢܕܝ ܕܐܠܗܐ ܐܡܝܪܐ ܝܠܗ، ܦܠܚ ܠܗܘܢ، ܒܐܡܪܐ ܐܢܐ ܘܒܒܝ ܒܬ ܫܪܚ ܟܣܠܗ، ܣܒܒ ܒܬ ܗܘܚ ܥܡܗ ܘܒܬ ܫܡܥܚ. ܥܕܢܐ ܕܪܘܚܐ ܕܐܠܗܐ ܚܝܐ ܓܘ ܐܢܫܐ، ܐܢܫܐ ܗܘܐ ܚܕܝܐ، ܐܦܢ ܗܘܐ ܚܫܢܐ. ܚܙܝܡܘܢ ܐܚܢܢ، ܟܡܐ ܕܗܘܐ ܚܫܢ ܕܒܝܩܢ، ܟܡܐ ܡܘܬܐ ܐܬܐ، ܟܡܐ ܚܫܐ ܦܪܫ ܡܘܚܒܢ ܡܢܢ، ܦܪܫ ܒܪܘܢܢ، ܐܢܫܐ ܕܝܢ، ܟܠ ܕܦܪܫ ܡܢܢ. ܥܕܢܐ ܕܚܝܐ ܝܠܗ ܡܢ ܐܠܗܐ، ܗܘ ܐܠܗܐ ܒܪܘܚܐ ܕܒܥܡܪܐ ܝܠܗ، ܒܚܝܐ ܝܠܗ ܓܘ ܕܗܘ ܐܢܫܐ ܡܗܘܡܢܐ، ܒܚܙܝܬ ܠܗ ܓܘ ܦܠܓܐ ܕܚܫ̈ܐ ܘܓܘ ܦܠܓܐ ܕܓܘܢܓܪ̈ܐ ܕܝܗ ܚܪܫܐ ܒܐܡܪ ܫܟܝܪܐ ܫܡܐ ܕܐܠܗܐ. ܡܢܝ ܫܒܩ ܠܗ ܩܕ ܦܠܛ ܐܘܐ ܫܟܝܪܐ ܫܡܐ ܕܐܠܗܐ؟ ܝܠܗ ܗܘ ܚܝܠܐ، ܗܘ ܪܘܚܐ ܕܝܠܗ ܒܥܡܪܐ ܓܘ ܚܝܘܬܐ ܕܡܗܘܡܢ̈ܐ. ܝܠܗ ܗܘ ܚܝܠܐ ܕܐܠܗܐ ܒܝܗܒܐ ܝܠܗ. ܚܙܝܡܘܢ ܚܕܟܡܐ ܥܕܢܬ̈ܐ ܒܝܕܥܬܢ ܘܠܐ ܝܕܥܬܢ ܟܐ ܫܒܚܚ ܠܗ ܐܠܗܐ. ܩܡܘ؟ ܣܒܒ ܒܚܝܐ ܝܘܚ ܡܢ ܐܠܗܐ. ܘܕܚܝܐ ܡܢ ܐܠܗܐ ܒܗܘܐ ܚܕܝܐ ܟܡܐ ܕܗܘܐ ܚܫܢܐ. ܣܒܒ ܐܝܬ ܓܘܗ ܕܝܗ رجاء، ܐܝܬ ܓܘܗ ܕܝܗ ܣܒܪܐ، ܐܝܬ ܓܘܗ ܕܝܗ أمل. ܣܒܒ ܒܚܝܐ ܝܠܗ ܒܗܡܙܡܢ̈ܐ ܕܡܫܝܚܐ ܕܐܡܝܪܗ ܠܐ ܫܒܩܢܘܟܘܢ ܝܬܘܡ̈ܐ. ܗܘ ܕܠܐ ܡܚܒ ܠܝ ܘܠܐ ܢܛܪ ܐܘܦ ܗܡܙܡܢ̈ܝ، ܐܢܐ ܚܒܪ̈ܐ ܕܒܫܡܥܐ ܝܬܘܢ ܠܐ ܝܢܐ ܡܢ ܓܢܝ ܐܠܐ ܡܢ ܒܒܐ ܫܘܕܪܗ ܐܠܝ. ܐܢܐ ܡܢܕܝܢ̈ܐ ܗܘܡܙܡ ܠܝ ܐܠܘܟܘܢ ܗܫ ܐܢܐ ܥܡܘܟܘܢ ܝܘܢ. ܐܝܢܐ ܐܝܡܢ ܒܒܐ ܫܕܪ ܠܘܟܘܢ ܗܝܪܢܐ ܒܫܡܝ، ܕܝܠܗ ܪܘܚܐ ܕܩܘܕܫܐ، ܗܘ ܒܬ ܡܠܦ ܠܘܟܘܢ ܟܠ ܡܢܕܝ، ܘܒܬ ܡܕܟܪ ܠܘܟܘܢ ܟܠ ܡܢܕܝ ܕܐܡܝܪܝ ܐܠܘܟܘܢ. ܫܠܡܐ ܒܫܒܩܐ ܝܘܢ ܥܡܘܟܘܢ، ܫܠܡܝ ܒܝܗܒܐ ܝܘܢ ܐܠܘܟܘܢ، ܠܐ ܐܝܟ ܕܥܠܡܐ ܟܐ ܝܗܒܠ ܒܝܗܒܐ ܝܘܢ ܐܢܐ. ܠܐ ܫܐܫ ܠܒܘܟܘܢ ܘܠܐ ܙܕܥܝܬܘܢ. ܚܙܝܡܘܢ ܐܢܝ ܗܡܙܡܢ̈ܐ ܒܣܝܡ̈ܐ ܝܢܐ. ܫܠܡܐ ܕܝܗܒܢ ܩܐ ܕܝܘܟܘܢ ܠܐ ܝܠܗ ܐܝܟ ܫܠܡܐ ܕܥܠܡܐ. ܐܝ ܟܠܗ ܝܗܒܠܬܐ ܕܠܒܐ ܝܠܗ. ܐܝ ܟܠܗ ܝܠܗ ܣܢܕܬܐ ܩܐ ܕܐܢܝ ܕܝܢܐ ܚܫܢ̈ܐ، ܩܐ ܕܐܢܝ ܕܝܢܐ ܦܫܝܡ̈ܐ، ܩܐ ܕܐܢܝ ܕܝܢܐ ܚܫܒܐ ܝܢܐ ܒܢܘܫܝܗܝ. ܝܠܗ ܝܗܒܠܬܐ ܕܠܒܐ. ܒܐܡܪܐ ܫܠܡܐ ܝܐ، ܡܘܕܝ ܫܠܡܐ ܝܗܒ ܠܗ ܡܪܢ ܝܫܘܥ ܡܫܝܚܐ ܩܐ ܕܝܢ؟ ܫܠܡܐ ܕܣܘܙܓܪܐ ܒܝܠܢ ܒܝܠ ܒܒܐ ܕܫܡܝܐ. ܫܠܡܐ ܕܐܚܪܢܐ ܒܛܠ ܠܗ ܡܘܬܐ، ܣܘܙܓܪܐ ܗܘܐ ܠܗ ܒܝܠ ܫܡܝܐ ܘܠܥܕܬܐ ܕܡܫܝܚܐ. ܠܐ ܟܠ ܐܢܫ̈ܐ، ܥܕܬܐ ܕܡܫܝܚܐ، ܐܬܝ ܗܡܢܝ ܒܝܗ ܘܩܒܠܝ ܡܥܡܘܕܝܬܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܐܢܝ ܐܝܬ ܓܘܝܗܝ ܫܠܡܐ ܪܗܬ. ܫܠܡܐ ܟܡܐ ܕܚܒܛܐ ܠܢ ܥܠܡܐ ܘܟܡܐ ܕܡܙܕܥ ܠܢ ܐܗܐ ܥܠܡܐ، ܟܡܐ ܕܫܠܡܐ ܕܡܫܝܚܐ ܚܝܐ ܝܠܗ ܓܘܢ، ܐܚܢܢ ܝܘܚ ܒܪܗܬܘܬܐ. ܣܒܒ ܒܐܡܪܐ ܝܠܗ ܡܪܢ ܠܐ ܝܠܗ ܐܝܟ ܫܠܡܐ ܕܥܠܡܐ. ܫܠܡܐ ܕܥܠܡܐ ܝܠܗ مؤقت، ܝܠܗ مزيف، ܝܠܗ مصالح، ܝܠܗ ܐܕܝܘܡ، ܩܘܕܡܐ ܚܕܐ ܓܗܐ ܐܚܪܬܐ ܒܕ ܕܥܪܝ ܦܠܫܐ. ܐܝܢܐ ܫܠܡܐ ܕܡܫܝܚܐ ܝܠܗ ܗܠ ܐܒܕ. ܟܡܐ ܕܡܫܝܚܐ ܝܬܝܒܐ ܝܠܗ ܡܢ ܝܡܝܢܐ ܕܒܒܐ، ܟܡܐ ܕܡܫܝܚܐ ܝܠܗ ܡܬܘܡܝܐ، ܗܕܟܐ ܝܠܗ ܡܫܝܚܐ، ܗܕܟܐ ܝܠܗ ܫܠܡܐ ܕܝܗ ܩܐ ܥܕܬܐ ܘܩܐ ܕܐܢܝ ܕܗܘܡܢܗ ܝܠܗ ܠܥܠܡ ܠܐ ܦܪܩ. ܣܒܒ ܠܝܬ ܠܗ ܡܪܙܐ ܘܠܝܬ ܠܗ ܬܚܘܒ. ܫܠܡܐ ܝܠܗ ܫܠܡܐ ܕܚܩܘܬܐ، ܒܫܠܡܐ ܕܐܢܫ̈ܐ ܚܝܐ ܡܢ ܐܠܗܐ ܘܕܐܪ ܠܒܝܬܗ ܩܕܡܝܐ، ܕܐܪ ܠܕܗܘ ܕܘܟܬܐ ܕܐܡܝܪܗ ܡܪܢ: ܒܬ ܐܙܠܢ ܡܗܕܪܢܘܟܘܢ ܫܘܦܐ، ܒܬ ܐܙܠܢ، ܒܬ ܐܙܠܢ. ܐܘܢ̈ܐ ܕܒܒܝ ܪܒܐ ܝܢܐ. ܩܐ ܡܢܝ ܝܢܐ ܐܘܢ̈ܐ ܝܢ ܕܘܟܢ̈ܐ ܕܝܢܐ ܓܘ ܫܡܝܐ؟ ܐܝܢܐ ܩܐ ܕܐܢܝ ܕܗܡܢܝ ܒܦܪܘܩܢ ܝܫܘܥ ܡܫܝܚܐ. ܫܡܥ ܠܘܟܘܢ ܕܐܡܝܪܝ ܐܠܘܟܘܢ ܒܐܙܠܐ ܝܘܢ ܐܝܢܐ ܒܬ ܕܥܪܢ ܠܟܣܠܘܟܘܢ. ܐܢ ܗܘܝܬܘܢ ܗܘܐ ܡܚܘܒܝ ܒܬ ܚܕܝܬܘܢ ܗܘܐ ܕܐܢܐ ܒܐܙܠܐ ܝܘܢ ܠܟܣ ܒܒܐ، ܣܒܒ ܒܒܐ ܒܘܫ ܓܘܪܐ ܝܠܗ ܡܢܝ. ܐܡܝܪܝ ܐܠܘܟܘܢ ܡܢ ܩܕܡ ܕܗܘܐ ܕܗܡܢܝܬܘܢ. ܐܝܡܢ ܕܗܘܐ، ܐܕܝܐ ܠܐ ܗܡܙܡܢ ܥܡܘܟܘܢ ܪܒܐ. ܓܘܪܐ ܕܐܗܐ ܥܠܡܐ ܒܐܬܝܐ ܝܠܗ، ܐܝܢܐ ܠܝܬ ܠܗ ܫܘܠܛܢܐ ܥܠܝ. ܐܝܢܐ ܕܝܕܥ ܥܠܡܐ ܕܟܐ ܡܚܒܢ ܠܒܒܐ ܐܝܟ ܕܦܩܕ ܠܗ ܐܠܝ، ܗܕܟܐ ܟܐ ܥܒܕܢ. ܩܘܡܘܢ ܐܙܠܚ ܡܐܟܐ. ܚܙܝܡܘܢ، ܐܗܐ ܝܠܗ ܚܘܒܐ ܕܡܪܢ ܝܫܘܥ ܡܫܝܚܐ ܘܝܗܒܠܬܐ ܕܠܒܐ ܩܐ ܕܝܢ. ܩܕ ܐܢ ܒܐܡܪܐ ܝܠܗ ܓܘܪܐ ܕܐܗܐ ܥܠܡܐ ܝܠܗ ܚܟܝܡܐ ܠܥܠܡܐ. ܚܙܝ، ܚܕ ܡܢܕܝ ܐܚܪܝܐ ܒܬ ܐܡܪܢ ܩܐ ܕܝܘܟܘܢ، ܡܘܚܒ̈ܝ ܟܠܘܟܘܢ. ܐܝܐ ܝܗܒܠܬܐ ܕܠܒܐ ܕܝܗܒܠܗ ܡܪܢ ܝܫܘܥ ܡܫܝܚܐ ܩܐ ܬܠܡܝ̈ܕܐ ܕܝܗ ܘܩܐ ܥܕܬܐ ܕܝܗ، ܐܕܝܘܡ ܣܢܝܩܐ ܝܘܚ ܐܠܗ. ܐܕܝܘܡ ܡܓܕ ܣܢܝܩܐ ܝܘܚ ܐܠܗ. ܣܒܒ ܡܘܕܝ؟ ܚܙܝܡܘܢ ܥܠܡܐ ܟܡܐ ܕܡܨܝܐ ܝܠܗ ܚܠܨܐ ܝܠܗ ܩܐ ܕܝܢ. ܟܡܐ ܕܡܨܝܐ ܝܠܗ ܡܙܕܘܥܐ ܝܠܗ. ܘܟܡܐ ܕܡܨܝܐ ܝܠܗ ܩܕ ܡܢܦܠ ܠܢ ܓܘ ܓܘܪܒܐ، ܓܘ انشقاقات، ܓܘ انقسامات، ܓܘ ܟܠܦܬܐ، ܓܘ ܕܘܪ̈ܫܐ، ܓܘ ܡܪܥܐ، ܓܘ ܟܠ ܡܢܕܝ ܡܢܦܘܠܢ ܝܠܗ. ܐܢܝ ܟܠܗ ܡܙܕܘܥ̈ܐ. ܐܕܝܘܡ ܝܘܡܐ ܥܠܡܐ ܝܠܗ ܙܕܝܥܐ. ܐܕܝܘܡ ܥܠܡܐ ܠܐ ܝܠܗ ܚܝܐ ܓܘ ܫܠܡܐ ܓܘܢܝܐ ܘܠܐ ܫܠܡܐ ܕܥܠܡܐ. ܐܦܢ ܠܝܬܢ ܦܠܫܐ، ܐܦܢ ܠܝܬܢ ܟܦܢ̈ܐ، ܐܦܢ ܠܝܬ، ܐܝܢܐ ܐܢܫܐ ܠܐ ܝܠܗ ܚܕܝܐ. ܣܒܒ ܡܘ؟ ܣܒܒ ܥܠܡܐ ܗܕܟܐ ܒܥܐ. ܥܠܡܐ ܐܗܐ ܒܥܐ ܙܪܥ ܓܘ ܠܒܐ ܕܐܢܫ̈ܐ ܡܗܘܡܢ̈ܐ، ܩܕ ܩܛܥ ܠܗ رجاء، ܗܝܒܝ ܕܝܗ. ܐܝܢܐ ܐܚܢܢ ܠܐ ܩܛܥܚ ܠܗ ܗܝܒܝ ܕܝܢ ܡܢ ܐܠܗܢ. ܐܚܢܢ ܩܘܠܐ ܕܡܫܝܚܐ ܗܙܡܐ: ܠܐ ܙܘܕܝܬܘܢ، ܠܐ ܚܒܛ ܠܒܘܟܘܢ، ܟܠܝܡܘܢ، ܐܢܐ ܝܘܢ ܡܢܘܟܘܢ ܗܠ ܬܝܡܐ ܕܥܠܡܐ. ܐܢܐ ܡܢܕܪܫ ܒܬ ܕܥܪܢ ܘܒܬ ܫܩܠܢܘܟܘܢ. ܟܠܗ ܚܝܠܐ ܕܣܛܢܐ ܩܐܡ ܩܐ ܕܗܘ ܡܗܘܡܢܐ ܠܐ ܡܨܐ ܒܝܗ. ܣܒܒ ܡܫܝܚܐ ܒܚܝܐ ܝܠܗ ܡܢܗ. ܐܠܗܐ ܡܚܕܐ ܩܐ ܟܠܢ. ܐܠܗܐ ܛܪܕ ܠܗ ܐܗܐ ܙܕܘܥܬܐ ܡܢ ܓܘ ܠܒܘ̈ܬܢ. ܕܐܟܝ ܛܪܕ ܠܗ ܙܕܘܥܬܐ ܓܘ ܩܝܡܬܗ، ܡܘܚܙܐ ܠܗ ܓܢܗ ܩܐ ܬܠܡܝ̈ܕܐ، ܐܘܦ ܐܚܢܢ ܛܪܕ ܠܗ ܡܢ ܓܘܢ ܐܗܐ ܚܫܐ ܘܐܗܐ ܙܕܘܥܬܐ ܘܐܗܐ ܠܐ ܪܗܬܘܬܐ ܕܝܘܚ ܓܘܗ، ܘܕܥܒܕܚ تمثيل ܩܐ ܓܢܢ ܩܕ ܐܚܢܢ ܚܕܝܐ ܝܘܚ. ܐܝܢܐ ܕܝܠܗ ܒܡܪܢ ܘܟܠܝܐ ܡܢܗ، ܐܘܐ ܠܥܠܡ ܝܠܗ ܚܕܝܐ. ܚܕܝܡܘܢ ܘܦܨܘܚܘܢ ܕܪܥܝܢ ܚܝܐ ܝܠܗ ܘܩܘܘܠ ܠܗ ܩܕ ܗܘܐ ܡܢܢ ܗܠ ܬܝܡܐ ܕܥܠܡܐ. ܐܡܝܢ. ܟܠܢ ܒܨܠܘܬܐ ܕܚܘܣܝܐ ܛܠܒܚ ܡܢ ܦܪܘܩܐ ܝܫܘܥ ܡܫܝܚܐ ܩܕ ܪܚܡ ܥܠܢ ܘܝܗܒܠ ܠܢ ܚܝ̈ܐ ܘܡܢܚܡ ܥܢܝܕ̈ܐ ܕܝܢ ܘܦܪܩ ܠܢ ܐܚܢܢ ܟܠܢ ܡܘܚܒ̈ܝ، ܣܒܒ ܣܢܝܩܐ ܝܘܚ ܠܪܗܬܘܬܐ ܕܝܗܒܠ ܠܗ ܩܐ ܕܝܢ ܦܪܘܩܢ ܝܫܘܥ ܡܫܝܚܐ.